रास्ता बनाबार नाथे टंका लुट योजना दुई मास नै गला तीन कोटी अयतका टंका थी बना हेतिबार रास्ता धर्मगढ़ ब्लॉक तोरापुर छकठानु इच्छापुर के संजो करथवा रास्ता नु उठि गलानो पिचु ठेकेदार आर जंत्री टंका लुटीथिबार अभिजु करिछन गान लोके। इटा हेउचे कलाहांडी जिल्ला धर्मगढ़ ब्लॉक रो तोरापुर छकठानु इच्छापुर के संजो करथवा रास्ता दुई मास आगरु ई रास्ता बना हेतिला हेले इच्छेन पिचु उठी करी बर्बाद हे कलानो। 8 किलोमीटर जायक थिबारी रास्ता 3.2 कोटी टंका थी ठिकादार कमल किशोर अग्रवाल बनेथिले। हेले ई रास्ता नु केते टंका लूट हेछे रास्ता देखला परे आपन निजे जानी पारुथिबे। ठिकादार आर रास्ता निर्माण दायित्व थी थिबार जंत्री रास्ता टंका लुटी थिबार अभिजोग करि छन स्थानीय लोके। मेनली आमे धर्मगढ़ सब बेले जास प्रत्येक डाक्टरखाना हो कि अन्यान्य काम हो सब आमे 15-16 खंड गाँ आम धर्म रूप से निर्भर करतु निम्न मान रास्ता जिन रास्ता या 2028 मसीहा पत अच्छे सार कितु आज दुई मस रास्ता देख देखो ना आज्ञा यहाँ तो किसी नहीं या कर 10-15 दिन भितर एक दुई पार्श्व रास्ता खराब हो गलान तो आगामी दिन में कण हाँ आर आम बुझे नहीं पार्बार इतना कोटी कोटी टाँग काम हो जाए 3.2 लाख 77 हजार टकर काम ये कण काम हो जाए आज्ञा रास्ता रफ हो गलना रास्ता आज्ञा ठिकादार जे कर हड़ पार्किंग करवारे ସେମାନେ ତାର ଚାଲ କରୁଛନ୍ ଆରି ସବୁ ତ ଲୁଟି ଦଉଛନ୍ ନା ବିଜେଡି ସରକାର ହବ କି ଠିକା ନାଇଁ ହବା ଠିକା ତାରକେ ଗାଁ ଲୋକ ବାର ବାର ଦାବି କଲା ଉତ୍ତାରୁ ରାସ୍ତା ମନା ହେଲା ହେଲେ ଏଇ ରାସ୍ତାର ଲାଭ ଉଠାବେ କାଣା ମରଣ ଜନ୍ତା ପାଲଟିଛି ସିଆଡ଼େ ଯେ ରାସ୍ତା ଟଙ୍କା ଲୁଟି କରି ଠିକାଦାର ଆର୍ ଯନ୍ତ୍ରୀ ମାଲେମାଲ ରାସ୍ତା ବନାଲା ବେଲକେ ଭଲ କରି ବନାବାକେ ଗାଁ ଲୋକ ତାଗିଦ କରିଥିଲେ ହେଲେ ଟଙ୍କା ଲୁଟବାର ମୁଡ଼େ ଥିବାର ଠିକାଦାର ଆର୍ ଯନ୍ତ୍ରୀ ଇ କଥା କେ ନାଇଁ ଶୁନି କେନ ବାବୁ ସେ ପୁରୁଣା ଆଗେ ଯେନ୍ତା ରଫ ଥିଲା ସେ ରଫ ହିସାବରେ ରାସ୍ତା ହେଇଛି ଆରି କରବା କେନେ ଠିକାଦାର ଯେଇ ଇଟା ଯେତେବେଳେ ତିଆରି ହେଲା ମୁଁ ହେତ୍କି ବେଲେ ବି ଠିକାଦାର ମାନଙ୍କୁ କହିଥିଲି ବାବୁକୁ ଭଲ କରି ଟିକେ ରାସ୍ତା ତିଆରି କର ବୋଲିକରି ଏବେ ବର୍ତ୍ତମାନ ଦେଖନ୍ ପୁରା ଡ୍ୟାମେଜ୍ ଅଲରେଡ଼ି ମଟରସାଇକେଲ ଗୋଟେ ଯାଇନି ପାର୍ବା ଭଳିଆ ସିଚୁଏସନ୍ ବାଟରେ 2-3 ଆକ୍ସିଡେଣ୍ଟ ବି ହେଲା ଏଇ ରାସ୍ତାର ତାମାନେ ଡ୍ୟାମେଜ୍ ଲାଗି ଯେନ୍ତାକି କିଛି ଭଲ ଅଛେ ଯେନ୍ଠାନେ ସ୍ପିଡ଼ଲି ଗାଡ଼ି ଯାଉଛେ ଆର୍ ଖରାପ ଖାଲିଟା ପଡ଼ିକିରି ଆକ୍ସିଡେଣ୍ଟ ହେଉଛି ଯେହେତୁ ହେଭି ଭେହିକଲ୍ ଯାଇକି ସେ କିଛି ପର୍ସେଣ୍ଟ ଡ୍ୟାମେଜ୍ ହେଇଯାଇଛି ସେଇଟା କଣ୍ଟ୍ରାକ୍ଟର ନିଜ କଷ୍ଟେ କରିବେ ସେଇଟା ଅନଗୋଇଂ ଅଛି ପ୍ରୋଜେକ୍ଟଟା ସେଇଟା କଣ୍ଟ୍ରାକ୍ଟର ନିଜ କଷ୍ଟେ ସେଇଟା ତା'ର ରିପେୟାର କରିବେ ଯାହା କାମ ହେଇଛି ଆମର ଡିପିଆର୍ରେ ଯାହା ଅଛି ପ୍ରୋଭିଜନ୍ ସେହି ଅନୁସାରେ କାମ କରାଯାଇଛି ଆଉ ଯାହା ବି ଡ୍ୟାମେଜ୍ ହେଇଛି ସେଇଟା ରିପେୟାର କରାହେବ ରାସ୍ତା ବନାବା ନାତି ଟଙ୍କା ଲୁଟ୍ କେବେ ଠିକାଦାର ଆର୍ ଯନ୍ତ୍ରୀଙ୍କର ବିରକ୍ତି ଆକ୍ସନ୍ ହେଉଛି ଦେଖ୍ବାକେ ବାକି ରହିଲା କଳାହାଣ୍ଡି ଜିଲ୍ଲା ଧର୍ମକର୍ଣ୍ଣ ଚନ୍ଦ୍ରଧ୍ୱଜ ଲହଜଲଙ୍କ ରିପୋର୍ଟ ଅର୍ଗସ୍ ନ୍ୟୁଜ୍। जदि आपन को आम वीडियो भल लगा तबे आम चैनल को लाइक शेयर और सब्सक्राइब करने को जमा भी भूलु ना।